ရင်ဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနီႉ 2025 ခုနှစ် အောက်တိုဘာလ 13 ရက်နီႉ တောလာနီႉ ညစပါး 8 နာရီအချိန်မှာ နရင်ဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်း မေနုခင်က တာဝန်ယူတင်ဆက်ပီးလဝ် ဖြစ်ပါရေ။ ဒီနီႉမှာ နားစွင့်ခဲ့ရဖို့ သတင်းတိကရောအခါ ဝိုင်းရံပိတ်ဆို့ခံထားရရေ နေရီကန်တောင် လေကြောင်းရန်ကာကွယ်ရေးဗျူဟာကို ဒုတိယအကြိမ်မြောက် လေကြောင်းကနေ လက်နက်ခဲယမ်းတိနဲ့ ရိက္ခာတိ ထည့်လို့ချပီးခရေ ဆိုရေသတင်း၊ မင်းအောင်မောင် ဦးဘရှင် ဦးဆောင်ရေ RNP ပါတီက ဆိုင်းဘုတ်စိုက်ထူပြီးကေ မဲဆွယ်စည်းရုံးမှု စတင်ခရေ ဆိုရေသတင်းနဲ့ ကျောက်ဖြူမှာ အကြမ်းဖက်စစ်တပ်နေဗီက ပစ်ခတ်လိုက်တေ လက်နက်ကြီးကျည်ကြောင့် 3 နှစ်အရွယ်အချစ်တစ်ယောက် ဒဏ်ရာရလခရေ ဆိုရေသတင်း အပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ခဲ့ရဖို့ ဖြစ်ပါရေ။ အင်ဗတန်ရိုးမ တောင်ထန်လင်းက နေရီကန် လေကြောင်းရန်ဗျူဟာကို လေကြောင်းကနေတဆင့် ဒုတိယတစ်ခေါက်လာလို့ အောက်တိုဘာလ 12 ရက်နီႉအခါ လက်နက်ခဲယမ်းနဲ့ ရိက္ခာတိကို လေထီးတိနဲ့ ချပီးခရေလို့ သတင်းရရှိပါရေ။ ယွန်းပိုင် လေထီးတိနဲ့ လက်နက်ခဲယမ်းနဲ့ ရိက္ခာထုပ်တိ ချမပီးခွန်နဲ့ ချပီးပြီးရေ နောက်ပိုင်းမှာလေ လေယာဉ်အမျိုးအစား သုံးမျိုးနဲ့ ဗုံးတိ အကြိမ်ကြိမ် ကြဲချတိုက်ခိုက်ခရေလို့ ဒေသတွင်းက စစ်ရေးသတင်းမြစ်တစ်ယောက်က ပြောပါရေ။ ညက အောက်တိုဘာလ 12 ရက်နီႉ နီႈခင်းပါ 12 နာရီကျော်လောက်ကခါ လေထီးနဲ့ ရိက္ခာတိ လက်နက်ခဲယမ်းတိပါရေ အထုပ်ကိုးထုပ်လောက်ကို ချပီးစွာကို မြင်လိုက်ရရေလို့ သူက ဆိုပါရေ။ နေရီကန်တောင်မှာ ရှိနေရေ နောက်ဆုံးဗျူဟာကုန်းကို လက်နက်ခဲယမ်းနဲ့ စားနပ်ရိက္ခာ မပြတ်လပ်ရအောင်အတွက် ဒီပိုင် လေကြောင်းကနေ လက်နက်ခဲယမ်းနဲ့ ရိက္ခာ လာပို့နေစွာ နှစ်ခေါက်ရှိပြီ ဖြစ်တေလို့ ပြောပါရေ။ ယွန်းဗျူဟာမှာ ဗျူဟာမှူးတစ်ယောက် ကွပ်ကဲနေပြီးကေ စစ်သည်အင်အား 600 လောက် ရှိနိုင်ရေလို့ ခန့်မှန်းထားရေလို့ သူက ပြောကေလေ ကိန်းဂဏန်းအရေအတွက်ကို နရင်ဇရာအနေနဲ့ သီးခြားအတည်ပြုနိုင်စွာခါ မရှိသေးပါ။ ယွန်းပိုင် အင်အားအများအပြား ဖြည့်တင်းထားကေလေ နေရီကန် လေကြောင်းရန်ကာကွယ်ရေးစခန်း၏ ကားကုန်းစခန်းတိနဲ့ ထောက်ပို့စခန်းတိကို အာရက္ခတပ်တော်နဲ့ ပူးပေါင်းမဟာမိတ်တပ်ဖွဲ့တိက တိုက်ခိုက်သိမ်းပိုက်စွာ တည်မြဲနေရေအတွက်နဲ့ စစ်သားအင်အားတိလေ ပြောင်းတီးစွာ တည်ရှိနေရေလို့ သိရပါရေ။ ယွန်းဗျူဟာက ပင်မစခန်းကိုလေ တော်လှန်ရေးတပ်ဖွဲ့တိက ဝိုင်းရံပိတ်ဆို့ထားရေအတွက်နဲ့ ရိက္ခာတိ ပြတ်လပ်နေပြီးကေ စစ်သားတိလေ ထွက်ပြေးစွာ တည်မြဲနေရေလို့ သူက ပြောပါရေ။ AA ဦးဆောင်ရေ တော်လှန်ရေးတပ်တိက အကြမ်းဖက်စစ်တပ်၏ နေရီကန် လေကြောင်းရန်ကာကွယ်ရေးဗျူဟာကို ဝိုင်းရံပိတ်ဆို့ထားရေအတွက်နဲ့ မြန်မာအကြမ်းဖက်လေတပ်စွာ နေရီကန်ပတ်ဝန်းကျင် စဲ့စည်၊ နောင်ရွာ၊ ဂုတ်ကြိး၊ မြစ်လယ်၊ စွန်တာ၊ လွန်းတီးနဲ့ ကမ်းမီးကမ်းဖားရို့ကို လေကြောင်းကနေလို့ ဂျက်ဖိုက်တာ Y-12 Y-8 ရို့နဲ့ နေ့တိုင်း ဗုံးကြဲတိုက်ခိုက်နေရေလို့ မြေပြင်သတင်းမြစ်တစ်ယောက်က ပြောပါရေ။ ယွန်းအပြင် လက်နက်ကြီးတိ ဒရုန်းတိနဲ့လေ နေရီကန်တောင်ထက်က ပစ်နေရေပိုင် ဇွန်ပရန်းရွာ လက်နက်ကြီးစခန်းကလေ နီႉပါနီႉပါ အာရက္ခတပ်တော် ထိန်းချုပ်ထားရေ နေရာတိကို ပစ်ခတ်နေရေလို့ ပြောပါရေ။ နောက်သတင်းပုဒ်ကရောအခါ မာန်အောင်မြို့နယ်မှာ ရွေးကောက်ပွဲအတွက် ဦးဘရှင် ဦးဆောင်ရေ ရခိုင်တိုင်းရင်းသားများပါတီ RNP က ဆိုင်းဘုတ်စိုက်ထူပြီးကေ မဲဆွယ်စည်းရုံးမှု စတင်နေရေလို့ သတင်းရရှိပါရေ။ မာန်အောင်မြို့နယ်က ကအီးကုန်းခင်ကျေးရွာမှာ ညက အောက်တိုဘာလ 12 ရက်နီႉက ယွန်းပါတီအဖွဲ့ဝင်တိက ပါတီဆိုင်းဘုတ်တိ စိုက်ထူပြီးကေ ရွာသူရွာသားတိကို မဲဆွယ်စည်းရုံးခရေလို့ မာန်အောင်ဒေသခံ အမျိုးသားတစ်ယောက်က နရင်ဇရာ ပြောပါရေ။ ယွန်းအပြင် အောက်တိုဘာလ 10 ရက်နီႉအခါလေ ကုန်းတန်းရွာမှာ RNP အဖွဲ့ဝင်တိက ဆိုင်းဘုတ်စိုက်ထူခပြီးကေ မဲဆွယ်စည်းရုံးခရေလို့ သိရပါရေ။ မာန်အောင်မြို့စွာ အကြမ်းဖက်စစ်တပ်က အလုံးစုံထိန်းချုပ်ထားရေ မြို့ဖြစ်တေအတွက်နဲ့ ရွေးကောက်ပွဲကျင်းပဖို့ အခက်အခဲမရှိနိုင်လို့ စစ်ရေးနိုင်ငံရေး စောင့်ကြည့်လေ့လာရေ ရခိုင်အမျိုးသားတစ်ယောက်က ပြောပါရေ။ ပြီးခရေ စက်တင်ဘာလအတွင်းကခါလေ ရခိုင်ပြည်နယ် စစ်ကော်မရှင်ဥက္ကဋ္ဌ ဝန်ကြီးချုပ် ဦးထိန်လင်းက ရွေးကောက်ပွဲအတွက် မာန်အောင်ဒေသခံလူထုကို စည်းရုံးရေအနေနဲ့ မာန်အောင်မြို့မှာ MPT ဖုန်းလိုင်း ပြန်လို့ရရှိအောင်နဲ့ ပျက်စီးနေရေ တင့်ထားတိကိုလေ ပြန်လို့ပြုပြင်ဖို့ စီစဉ်ဆောင်ရွက်ခရေလို့ သိရပါရေ။ စစ်ကော်မရှင်က ပြုလုပ်ဖို့ ရွေးကောက်ပွဲ ပထမပိုင်းကို လာဖို့ ဒီဇင်ဘာလ 28 ရက်နီႉမှာ စလို့ကျင်းပဖို့ ဖြစ်ပနာ် စစ်ကော်မရှင် ထိန်းချုပ်ထားတုန်းဖြစ်တေ ရခိုင်က စစ်တွေ၊ ကျောက်ဖြူနဲ့ မာန်အောင်မြို့နဲ့ အာရက္ခတပ်တော် AA ထိန်းချုပ်ထားရေ ဂွ၊ သံတွဲ၊ တောင်ကုတ်နဲ့ အမ်း စရေမြို့နယ်ရို့မှာလေ ရွေးကောက်ပွဲကျင်းပဖို့ စစ်ကော်မရှင်က ကြေညာထားပါရေ။ လာဖို့ရွေးကောက်ပွဲမှာ ဒေါက်တာအေးမောင် ဦးဆောင်ရေ ရခိုင်ဦးဆောင်ပါတီ AFP အပါအဝင် ဦးဘရှင် ဦးဆောင်ရေ RNP ပါတီ၊ ရခိုင်ပြည်နယ် အမျိုးသားအင်အားစုပါတီ၊ မျိုၣ်တိုင်းရင်းသားပါတီ၊ မျိုၣ်တိုင်းရင်းသားဖွံ့ဖြိုးရေးပါတီနဲ့ ခမီးအမျိုးသားဖွံ့ဖြိုးတိုးတက်ရေးပါတီရို့ ဝင်ရောက်ယှဉ်ပြိုင်ဖို့ ရှိရေလို့ သိရပါရေ။ အရာ သတင်းတပုဒ်ကတော့ခါ ကျောက်ဖြူမြို့နယ်မှာ အကြမ်းဖက်စစ်တပ်၏ နေဗီက ပစ်ခတ်လိုက်သည့် လက်နက်ကြီးကျည်ဆံကျလို့ 3 နှစ်အရွယ် အချစ်တယောက် ဒဏ်ရာရလာဟာရေလို့ သတင်းရရှိပါရေ။ ဒဏ်ရာရလာဟာရေ အချစ်ကတော့ခါ ကျောက်ဖြူမြို့နယ် ကျောက်ပျောက်ရွာက အသက် 3 နှစ်အရွယ် မောင်ဖိုးရွှေလှမောင် ဖြစ်ပါရေ။ ကျောက်ဖြူမြို့နယ် မန်းရဲတိုက်နယ် ကျောက်ပျောက်ရွာအောက်ဖက်က ပင်လယ်ပြင်မှာ ကျောက်ချ ပနာတင်ထားရေ အကြမ်းဖက်စစ်တပ်၏ နေဗီထက်က ညက အောက်တိုဘာလ 12 ရက်နေ့ကခါ အနားက ဒေသခံတိ နေထိုင်ရေ ကျေးရွာတိကို လက်နက်ကြီးတိနဲ့ ပစ်ခတ်ခရေလို့ သိရပါရေ။ ယွန်းပိုင် ပစ်ခတ်ခရေအတွက်နဲ့ ကျောက်ပျောက်ကျေးရွာမှာ လက်နက်ကြီးကျည် ကျရောက်ပေါက်ကွဲပြီးကေ ကျည်စစိမ်လို့ မောင်ဖိုးရွှေလှမောင်မှာ ခါးထောက်မှာ ဒဏ်ရာရလာစွာ ဖြစ်တီလို့ ကျောက်ဖြူဒေသခံ အမျိုးသားတယောက်က ပြောပါရေ။ ယွန်းအချစ် ဒဏ်ရာစွာ မစိုးရိမ်ရလို့လေ ဆိုပါရေ။ ပြီးခရေ အောက်တိုဘာလ 10 ရက်နေ့ကခါလေ ကျောက်ဖြူမြို့နယ် မန်းရဲတိုက်နယ် ငအုန်းရွာနဲ့ ဝါးမြောင်ရွာကြား ပင်လယ်ပြင်မှာ ကျောက်ချတင်ထားရေ အကြမ်းဖက်စစ်တပ်၏ နေဗီထက်က လက်နက်ကြီးကျည်တိ ပစ်ခတ်ခရေအတွက်နဲ့ အသက် 86 နှစ်အရွယ် သားကြီးပိုင် အမျိုးသားတယောက် ဒဏ်ရာပြင်းပြင်းထန်ထန် ရလာဟာ သိပါရေ။ အကြမ်းဖက်စစ်တပ်က လေကြောင်းရေကြောင်း ပစ်ခတ်မှုတိ အယွန်းကထက်ပိုလို့ ပြုလုပ်လာနိုင်ရေအတွက်နဲ့ ကမ်းရိုးတန်း ကမ်းစပ်နဲ့ပါရေ ဒေသခံတိကို ရှောင်ရှားကေဖို့လေ အာရက္ခတပ်တော် AA က သတိပေးထားရေလို့ သိရပါရေ။ နောက်သတင်းတပုဒ်ကတော့ခါ ရခိုင်ဖက်က တင်သွင်းလာရေ နွား 15 ကောင်ကို ဘင်္ဂလားဒေ့ရှ် နယ်ခြားစောင့်တပ်ဖွဲ့ BGB က ဖမ်းဆီးလိုက်ရေလို့ ဘင်္ဂလားဒေ့ရှ်က ဒေသတွင်းမီဒီယာတိမှာ သတင်းဖော်ပြထားကေပါရေ။ ပြီးခရေ စနေနေ့ မိုးထဖက်က ပုံမှန် ကင်းလှည့်နေရေအချိန်မှာ မကြီးကာတာ ဧရိယာမှာ ယွန်းနွားတိကို ဖမ်းမိခစွာ ဖြစ်တီလို့ နယ်ကျောက်စရီမြို့ အခြေစိုက် အမှတ် 8 တိုက် BGB တပ်ရင်း တပ်ရင်းမှူး ဒုဗိုလ်မှူးကြီးက ပြောပါရေ။ ယွန်းနွားတိစွာ မြန်မာနိုင်ငံ ရခိုင်ပြည်နယ်က တင်သွင်းလာရေ နွားတိ ဖြစ်တီလို့ အတည်ပြုပါရေ။ မှောင်ခိုသမားတိ ထွက်ပြေးလာဟာရေအတွက်နဲ့ လူတယောက်ကိုလေ ဖမ်းဆီးဖော်ထုတ်နိုင်စွာ မရှိသေးလို့ ယွန်းဒုဗိုလ်မှူးကြီးက ပြောပါရေ။ ယကလေ နယ်စပ်လမ်းကြောင်းတလျှောက်မှာ နွားမှောင်ခိုကူးကေစွာကို တားဆီးဖို့အတွက် နယ်ကျောက်စရီမြို့ အခြေစိုက် BGB တပ်ရင်း 8 တိုက်က သတင်းကြည့်စောင့်ကြည့်နေပနာ ထောက်လှမ်းရေးလုပ်ငန်းတိကိုလေ တိုးမြှင့်လုပ်ဆောင်ခရေလို့ ဆိုပါရေ။ အရာ သတင်းတပုဒ်ကတော့ခါ စစ်တွေမြို့မှာ အငတ်ဘေးကြုံတွေ့နေရရေ လူတိများရေအတွက်နဲ့ မြောက်ဦးဆရာတော်ဘုရားကြီး၏ စတုဒီသာဆန်အလှူပွဲမှာ ဆန်အလှူရဖို့အတွက် လာရောက်ရေ လူအရေအတွက် ကောင်းကောင်းများခပြီးကေ တိုးလို့မပေါက်အောင် ဖြစ်ခရေလို့ မြောင်းမြဒေသခံတိက နရိန်ဇရာကို ပြောကေပါရေ။ အကြမ်းဖက်စစ်ကော်မရှင် ထိန်းချုပ်ထားတုန်း ဖြစ်သည့် စစ်တွေမြို့မှာ ဆင်းရဲသူဆင်းရဲသားတိစွာ အလုပ်အကိုင်မရှိ၊ ဝင်ငွေမရှိ၊ ယွန်းကြားထဲမှာ ကုန်ဈေးနှုန်းကြီးရေ ဒဏ်တိကိုလေ ခံနေကေရရေအတွက်နဲ့ ဘဝရှင်သန်ရပ်တည်ရေး အခြေအနေစွာ ကောင်းကောင်းဆိုးရွားနေကေရေလို့ သိရပါရေ။ ယွန်းအခြေအနေတိကြောင့် အောက်တိုဘာလ 10 ရက်နေ့က ပြုလုပ်သည့် မြောက်ဦးဆရာတော်၏ စတုဒီသာဆန်အလှူပွဲကို ဆန်အလှူရရှိဖို့အတွက် လာရေလူတိစွာ တိုးလို့မပေါက်အောင် များခစွာ ဖြစ်တီလို့ စစ်တွေက မြောင်းမြဒေသခံတယောက်က ပြောပါရေ။ မြောက်ဦးဆရာတော်ကြီး၏ စတုဒီသာဆန်အလှူမှာ ဆန် 4 သိန်းနဲ့ ဖဲသာ 5 ထုပ် လှူဒါန်းခရေလို့ သိရပါရေ။ ယွန်းအလှူပွဲကို စစ်တွေမြို့က ဆင်းရဲရေ ပြည်သူအယောက် 1000 ကျော်လောက် ရောက်လာပြီးကေ ယွန်းလူတိအထဲမှာ အလှူမရဘဲနဲ့ ပြန်လာဟာကေရရေ လူတိလေ မနည်းရှိရေလို့ ဆိုပါရေ။ စစ်တွေမြို့မှာ တိုက်ပွဲတိ ဖြစ်ပွားလာနိုင်ရေလို့ ဆိုပနာ ပြီးခရေ နေ့ကနေစလို့ ချမ်းသာရေလူတိ၊ စားနိုင်သောက်နိုင်ကေရေ လူတချို့နဲ့ ရန်ကုန်မှာ အမျိုးရှိရေလူတိစွာ ရန်ကုန်ဖက်ကို စစ်ရှောင်လာဟာကေပြီးကေ မရှိဆင်းရဲသား မိသားစုအများစုစွာ စစ်တွေမြို့မှာ ပိတ်မိပနာ ကျန်ခကေပါရေ။ စစ်တွေမြို့က ကုန်တန်း၊ ကသည်းရွာ၊ မင်းကင်၊ ကစ္စရီ၊ ဓညဝတီ၊ တရသေ့စု၊ ရွှေပျား၊ လမ်းမတော်တောင်၊ လမ်းမတော်မြောက်၊ ဆောင်ကူးလမ်း၊ အုန်းတပွန်၊ ရွာကြီးမြောက်၊ ရွာကြီးတောင်နဲ့ မကျီးမြိုင် စရေ ရပ်ကွက်တိက ပြည်သူတိ အခြေအနေစွာ ပိုလို့ဆိုးရွားနေပြီးကေ အများစုစွာ အငတ်ဘေးဒုက္ခနဲ့ ကြုံတွေ့နေကေရရေလို့ သူက ဆက်ပြောပါရေ။ စစ်တွေမြို့ထဲက ချမ်းသာရေလူတိဘက်က ဆန် 1 သိန်းစီ လှူပေးဖို့ဆိုကေတောင် မိုးထ 7 နာရီလောက်ကနေ တန်းစီနေကေစွာတိကိုလေ မြင်တွေ့နေရရေလို့ နောက်ထပ် စစ်တွေဒေသခံတယောက်က ပြောပါရေ။ ဆန် 1 သိန်းပေးဖို့ဆိုကေ 10 နာရီပေးဖို့ဆိုကေ 7 နာရီလောက် လာလို့ တန်းစီကေတေ၊ 7 နာရီလောက် လာလို့ တန်းစီကေတေ၊ အလှူခံရလို့ တောင်းဖို့လို့ ဈေးကြီးမှာ လင်းလာဟာရေ ဈေးကြီးမှာပါမလား။ စစ်တွေဘဝ ရခိုင်တပြည်လုံးမှာ ဒုက္ခရောက်ဆုံးနေ ရခိုင်ပြည်မှာ စစ်တွေမှာဆို စားစရာတိလည်း ကောင်းရှာပါ ငါပဲပဲလေကို ကြောက်ပြတာလေ။ စားရေးသောက်ရေးတိလည်း ခါတိ အလုပ်အကိုင်တိမရှိ ရောဂါတိပါ။ အရင် စားရေးကတည်းက စိတ်မကောင်းတာ ရေကတည်းက ဆီကတည်းက မသိပါ။ ဒီမှာဆိုတော့ စိတ်မရှိပါ။ ကိုယ်ပဲဝတ်ကြမလဲ မကဲ။ လုံးဝ ရွှေ့ပြောင်းလို့ မရ။ မရှိ ရခိုင်လူမျိုး ကျန်တဲ့လူတွေက မရပါမလား။ မင်းအောင်လှိုင် အပေါ် ဆင်းတဲ့အခါမှာ တပည့်တကာ ရာခဖောင်ဒေးရှင်းလား ယင်းအဖွဲ့က လာလို့ လှူပါတယ်။ လှူဆိုတာ ထမင်းနဲ့ ပဲ တစ်မျိုးတည်းပါ။ ဇာလောက် ရောင်းကွယ်ဖို့ ကောင်းလဲဆိုကေ အသံတကြား လိုက်လာပြီးကေ မင်းအောင်လှိုင်နဲ့ တန်းစီခဲ့တယ်။ တချို့ဆို ထမင်းတစ်ဝက် ရီတစ်ဝက်နဲ့ တန်းစီပြီး ရောက်လာတယ်။ အဲ့လိုကျကေ နောက်ကျတော့ လူမရလို့ မရဘဲ ပြန်လာလူတွေ ရှိပါတယ်။ တန်းစီဆို ထမင်းကို။ 2024 နှစ်ဆန်းပိုင်းက နီစလို့ တိုက်ပွဲတိကို အကြောင်းပြပနာ စစ်တွေမြို့က ဒေသခံပြည်သူတိကို ကုန်းလမ်းရေလမ်းနဲ့ ခရီးလာလာခွင့်ကို ပိတ်ဆို့ထားလိုက်ပြီးကေ လေကြောင်းလိုင်းတစ်ခုတည်းကနီ ခရီးလာလာခွင့်ရ ပြုထားပါရေ။ စစ်တွေမြို့မှာ ပိတ်မိနီခဲ့တေ ဆင်းရဲသားပြည်သူတိကို ရခိုင်သူဌေးသူကြွယ်တိ အနေနဲ့ အခုပိုင် အငတ်ဘေးဆိုက်နီရေ အချိန်မှာ ပိုလို့ လှူဒါန်းမှုတိ ပြုလုပ်ပေးဖို့ လိုအပ်နီရေလို့ စစ်တွေက ဒေသခံပြည်သူတိက ပြောခဲ့ပါရေ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပြီးခါစွာပါ။ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပဲ ပြီးဆုံးခါပါပြီ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနဲ့ သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနီစွာ ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနီစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေခေါင်တိအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနီမှာရေ။ ယွန်းနဲ့ ကိုယ်တောင်းဆိုချင်ရေ တေခေါင်ကို နရင်းဇရာ TV News ချဲပေါင်းမှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကြွင်းဦး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။